ମୋର୍ କୋରାପୁଟିଆ ଭାଇ ମାନକେ ସବକେ ଜୁହାର। ତ ଆଜି ତମର ଦିଲୀପ ନାନା ଆହୁରି ଗୋଟେ ବ୍ଲଗ ନେଇକରି ଆଇଲାନି ତମର ଲାଗି। ତ ଆଜି ମୁଇଁ ଦେଶିଆ ଭାଷା ଲଗେ ବ୍ଲଗ ବନାଇଲିନି। ତ ଭାବଲିନି ସବୁ ଲୋକ ଭଲ୍ ରହେବାସ୍ ଆର୍ ନିକର୍ ରହେବାସ୍, ସୁସ୍ଥ ରହେବାସ୍, ମସ୍ତ ରହେବାସ୍, ତମର ଭାଇ ଫୁଲ୍ ବିନ୍ଦାସ ଅଛେ। ସୋ ଭାଇ ମାନେ, ଆଜି ଲକ୍ଷ୍ମୀପୁର ବ୍ଲକ ସ୍ତରୀୟ ପରବ ହେଲାନି, ତ ଯିବା ଆମେ ଦେଖବା। ତ ତମର ଲାଗି ବୋଲି ଭଲ୍ ଭଲ୍ ଭିଡ଼ିଓ ମାନେ ଆନଲିନି, ତ ତମେ ମକେ ବହୁତ ସପୋର୍ଟ କରା, ତମର ସପୋର୍ଟ ମକେ ବେଶୀ ଜରୁରୀ ଅଛେ। ତ ଯିବା ଆଜି ଲକ୍ଷ୍ମୀପୁର ଲଗେ କେନ୍ତି ପରବ ହେଲାନି ସବୁ କ୍ୟାପଚର କରବି, ତମମାନକେ ଦେଖାଇବି। ତ ଭାଇ ମାନେ, ତମେ ଫୁଲ୍ ସପୋର୍ଟ କରା। ତ ଚାଲା ଯିବା ଲକ୍ଷ୍ମୀପୁର ଲଗେ। ତ ଆମର ଦାଙ୍ଗଡ଼ି ମାନେ ବୋଲେରୋ ଲଗେ ବସଲା ଅଛତ୍, ତ ଡ୍ରାଇଭର ଭାଇ ମିଶା ବସଲା ବେ। ତ ଆମର ଭାଇ ମିଶା ଆଇଲା ବେ, ତ ମୁଇଁ ମିଶା ବସବି, ତ ଏବେ ଯିବୁ ବେ। ତ ଆମର ଗାଁର କେତଟା ପାଠ ପଢୁ ଭାଇ ମାନେ, ଆରେ କେତଟା ଗେମ୍ ଖେଲୁ ଭାଇ ମାନେ, ଫ୍ରି ଫାୟାର, ପବଜି ମାନେ ଖେଲଲାଇନି ଦେଖତେ ରହିବା। ବସଲା। ଚାଲା ଭାଇ ମାନେ, ଯିବା ଲକ୍ଷ୍ମୀପୁର ଲଗେ, ଭେଟ ଘାଟ ହେମା। ସୋ ଗାଇଜ, ଆମେ ଗାଲୁନି, ତ ଦେଖତେ ରହେବାସ୍, ମୋର୍ ଚଷମା ବଦରଲା। ତ ସବୁ ଲୋକ ସାରା ବସଲା ଅଛତ୍। ଫାଇନାଲି ଆମେ ଲକ୍ଷ୍ମୀପୁର ଆସି ପହଞ୍ଚି ଗଲୁ। ତ ଆମର କୋରାପୁଟିଆ ନୁନି ମାନେ ଗଲେ ସବ୍ ଲଗେ ଚୁଡ଼ି ମାନେ ଘେନବାକେ। ତ କାଇଗାଡ଼ା ଜିନିଷ ମାନେ ଘେନବାର ଅଛି ତାଙ୍କରଟା। ତ ଭିତରେ ଗଲେ ତାଙ୍କର ଘେନି କରି ବାହାରବା, ତାପରେ ବାହାରଲେ ଆମେ ବ୍ଲକ ପଡ଼ିଆ ଲଗେ ଯିବୁ। ଘେନି କରି ଆଇଲାଇ, ତ ଗାଡ଼ି ଲଗେ ବସଲାଇ, ତ ଆଗ ବାଟକେ ଯିବୁ, ଆଗ ବାଟ ବି ଆଇରେ କାଇଟା ଘେନବା ଇତେ କାଇକି, ତ ଆଗ ବାଟ ଯିବା। ଆମେ ଆଇଲୁ ଅଛୁ ଆରେ ଆମର ଗୋଟେ ଭାଇର ଦୁକାନ ଲଗେ। ତ ଏବେ ଆମେ କଲର ଘେନବାକେ ଆଇଲୁ ଅଛୁ, ତ କଲର ଗୋଡ଼େ ହାତେ ବି ଲଗାଇବେ ନା ଟୋକି ମାନେ। ତ ଚାଲା ଆମେ ଘେନି କରି ଯିବୁ ଆରେ ଏବେ। ତ ଆଗେ ଦେଖତେ ରିଆ। ଆସିକରି ପହଞ୍ଚି ଗଲୁ ତ ଆମର ପରବ ଜୁନ୍ତି ହେଉଛେ ସେଠି। ତ ଭାଇ ମାନେ, ବ୍ଲକ ପଡ଼ିଆ ଲଗେ ନ ହେ, ତ ସାଙ୍ଗାନା ସ୍କୁଲ ଲଗେ ହେଲାନି, ତ ବଢ଼ିଆ ସଜାଇଲାନି। ତ ଚାଲା ଭିତରେ ଯିବା ଆରେ ଟିକେ ଦେଖମା ଆମର କେନ୍ତି ସଜାଇଲା ଅଛତ୍। ତ ଚାଲା ଭିତରେ ଯିମା। ତ ମୋର୍ କ୍ୟାମେରା ଦ୍ୱାରା ଭାଇ ମୋର୍ ସାଙ୍ଗ ଆସିରଲା ଦେଖବା। ତ ଆମର ଭାଇ ଗୋଟେ ଆସୁଛନ୍ତି, ତ ଆମର ପଞ୍ଚଣା ସ୍କୁଲର, ତ ତାଙ୍କେ ଡାନ୍ସ କରିବେ ବୋଧେ ଏବେ। ତ ଆମେ ଟିକେ ତାଙ୍କୁ ସହଯୋଗ ଦେବୁ। ତ ଚାଲ ଆମ ଭାଇକୁ ଟିକେ ହେଲ୍ପ କରିବା, ସେଠି ଯିବା। ତ ଚାଲ ଭିତରେ ଯିବା ଆଉ। ସାଙ୍ଗାନା ସ୍କୁଲ ଆଉ ଏତେ ଡେଭଲପ ହେଇଛି ଯେ କୁହ ନାହିଁ। ପୁରା ସ୍କୁଲ ଯାକ ବହୁତ ମସ୍ତ ବନେଇଛନ୍ତି ଯେ ଆମେ ଯେତେବେଳେ କଲେଜରେ ପଢୁଥିଲୁ, ଏଠି ଆସୁଥିଲୁ ବୁଲିବା ପାଇଁ, ତ ସେତେ ସ୍କୁଲଟା ଏତେ ଡେଭଲପ ନଥିଲା। ଏବେ ବହୁତ ଡେଭଲପ ହେଇଛି। ଓ ଭାଇ, ଦେଶିଆ ଭାଷାରେ କହୁଥିଲି ଗୋଟେ। ତ ଆମେ ସାଙ୍ଗାନା ସ୍କୁଲ ଲଗେ ପହଞ୍ଚି ଗଲୁ। ତ ବହୁତ ସୁନ୍ଦର ବନାଇଲା ଅଛତ୍। ତ ଭାଇମାନେ, ଓଡ଼ିଆ ପଳେଇ ଆସୁଛି, ତ କ'ଣ କରା, ମିକ୍ସ ହବ। ତ ଆମେ ବହୁତ ସୁନ୍ଦର ସଜାଇଛନ୍ତି ଆଜି ବି ପୁରା ପରବ ପଡ଼ିଆଟା। ଦେଖି ପାରତେ ରେ ବାସ୍ କେନ୍ତି ସଜାଇଲା ଅଛତ୍। ତ ଆମର ୱିର ଭାଇନା ଏଠି ଆସି ଆଗେଟାନୁ ଆଗେ ରେଡି ହେଲା ଅଛି। ପ୍ରୋଜେକ୍ଟ ଆସିଛି। ତ ଆମର ଭାଇନାର ପ୍ରୋଜେକ୍ଟ ଗୋଟେ ଆସିଛି। SPBI project ଆଉ OMM project ଆମ ଦୁଇଟା ଆସିଛି। ସେ ଲାଷ୍ଟ ହଲ୍ ଅଛି, ଯାଇକିନା ତମେ ଦେଖିଦେବ। ଆଉ ତମର ଯେକୌଣସି କ୍ୱେଶ୍ଚିନ୍ ଥିବ ପଚାରି ପାରବ, ଆମେ ମାନେ ତମ କ୍ୱେଶ୍ଚିନ୍ର ଆନ୍ସର ଆମେ ଇଜିଲି ଦେଇଦେବୁ, ହେଲା। ତ ଭାଇ ମାନେ କମେଣ୍ଟ ଲଗେ ଜନା ଯେ ଆମର ୱିର ଭାଇ କେନ୍ତାର ବୋଲେ କାଇ ପ୍ରୋଜେକ୍ଟ ଆନଲା ଅଛି, ତ ଆମେ ଯାଇକରି ଷ୍ଟଲ୍ ବୁଲଲା ବେଲକେ ଦେଖବା ସିନା। ହଁ। ତ ଚାଲା, ଆଜି ତ ବହୁତ ସଜାଇଲା। ନିହାତି ଆଇବ, ହେଲା। ତ ଚାଲା, ଆମେ ବ୍ୟାକଗ୍ରାଉଣ୍ଡ ଟିକେ ସିନେମାଟିକ୍ସ ଲଗେ ଦେଖାଇବି ତମମାନକେ, କେନ୍ତାର ହେଲା ଅଛି। ତ ବଢ଼ିଆ ଲାଗ୍ସି ଅଛି, ବଢ଼ିଆ ବ୍ୟାକଗ୍ରାଉଣ୍ଡ ପଛ ବାଟେ ବଢ଼ିଆ ସଜାଇଲା ଅଛ, ତ ଲାଇଟ୍ ଫାଇଟ୍ ଲାଗଲେ ବଢ଼ିଆ ସୁନ୍ଦର ଲାଗ୍ସି। ତ ମୋର କୋରାପୁଟିଆ ଭାଇ ଭଉଣୀ ମାନେ ସବକେ କହିଲିନି କି ଆମେ ମୁତଲମା ମନ୍ଦିର ଲଗେ ଯିବୁ। ତ ଏଠି ଡେକୋରେସନ ଏବେ ବି ଚାଲଲା ଅଛି ଅଲପ ଅଲପ। ତ ଆମେ ଟିକେ ମୁତଲମା ମନ୍ଦିର ଲଗେ ଯିବୁ। ତ ମଶାଲ ଆନବା କାଇଁ ଗାଲାଇ ଅଛତ୍ ସବୁ ଲୋକ। ତ ଆମେ ମିଶା ଯିବୁ ସେଠି, ଅଲଗ ଆମର ଡେମସା ଟିମ୍ ମିଶା ଅଲଗ ନାଚବାଇ। ତ ଯିବା, ମୁତଲମା ମନ୍ଦିର ଲଗେ ଯିବା। ଆସି ପହଞ୍ଚି ଗଲୁ ଆମେ ଆମର ମୁତଲମା ମନ୍ଦିର ପାଖେ। ତ ଆମେ ଦେଖତେ ବାସ୍ ମୁତଲମା ମନ୍ଦିର ଲଗେ ପୁରା ଗହଳି ହେଲା ଅଛତ୍ ଲୋକମାନ। ତ ଏବେ ଆମେ ହେଇଠି ଯିବୁ। ତ ଦେଖତେ ରହିଆ ଆମର ଭିଡ଼ିଓ। କୋରାପୁଟିଆ ସାନ ସାନ ନୁନି ମନ ବି ଇତି ଆଇଲେ ଅଛତ୍, ତ ସେ ନୁନି ମନକେ ଦେଖାଇଲି, ଚାଲା ଦେଖାଇଲି ତମମାନକେ। ହାଇ କର ଅଲପ। ବ୍ୟାଣ୍ଡ ପାର୍ଟି ବି ଆଇଲା ଅଛେ, ତାର ନାକି ମୟୂରୀ ବାଜା ବି ଆଇଲା ଅଛେ। ସବୁ କୋରାପୁଟିଆ ଲୋକ୍ ବାକ୍ ମାନେ ଆଇଲେ ଅଛତ୍, ତ ବହୁତ ମଜା ଲାଗ୍ସି ଆଛେ। ତ ଏକ୍ସ MLA sir, ତ ବେଶୀ ଲୋକ୍ ଆଇଲେ ଅଛତ୍ ଦିଦି, ତ ସବୁ ଆମର ସାର୍ ମାନେ ଆଇଲେ ଅଛତ୍, ବଢ଼ିଆ ମଜା ଲାଗ୍ସି ଆଛେ। ତ ଚାଲ ଆପଣ ତମେ ମାନେ ଦେଖତେ ରୁହ ଆମର ଭିଡ଼ିଓ, ତ ମଜା ଲାଗ୍ସି ଭାଇ ମାନେ, ଆଜିର ଭିଡ଼ିଓ ମଜା ଲାଗ୍ସି, ତ ଦେଖତେ ରୁହ। ମଶାଲ ଧରି କରି ଆଇଲେ ଏବେ ଏଇଠି। ତ ସାଙ୍ଗମାନେ, ସ୍କୁଲ ଗେଟ୍ ପାଖେ ଆଇଲେ ଏବେ। ଆଇଲେନି ତ ଚାଲ ଭିତର ବାଟେ ଯିବା। ସମିତି ଅଧ୍ୟକ୍ଷା ଶ୍ରୀମତୀ ସ୍ୱୟଂ ତୁଳସୀକା ମହୋଦୟା, ଉପାଧ୍ୟକ୍ଷା ଶ୍ରୀମତୀ ଭାରତୀ ପଣ୍ଡିତ ମହୋଦୟା, ପୂର୍ବତନ ସାଂସଦ ମହୋଦୟ ଶ୍ରୀଯୁକ୍ତ ଝିନଇ ହିଙ୍ଗୁଳା, ପୂର୍ବତନ ବିଧାୟକ ମହୋଦୟ ଶ୍ରୀଯୁକ୍ତ କୈଳାସ ଚନ୍ଦ୍ର କୁଲେସିକା ଏବଂ ଏହି ପର୍ବର ଗ୍ରହଣରେ ଅଛନ୍ତି ଡିଷ୍ଟ୍ରିକ୍ଟ ଚେୟାରମ୍ୟାନ୍ ମହୋଦୟା ଶ୍ରୀମତୀ ଅସ୍ମିତା ନୈଲକା ମହୋଦୟା ଏବଂ ସମସ୍ତ ଅତିଥିବୃନ୍ଦଙ୍କୁ ଅନୁରୋଧ କରାଯାଉଛି ମଞ୍ଚ ତ ଭାଇମାନେ, ଦେଖଲାସ୍ କି ମଶାଲ ଧରି କରି ଏଠି ଆଇଲା ତ ବରପଡ଼ିଆ ଲଗେ, ଯେନ୍ ସାଙ୍ଗାନା ସ୍କୁଲ ଲଗେ। ତ ସେ ମଶାଲଟା ରଖଲା, ତାପରେ ପତାକା ଉତ୍ତୋଳନ କଲା। ତ ଏବେ ଆମେ ଚନେ ଗଲେ ପ୍ରୋଗ୍ରାମ ଯାକ ହେଇସି, ତ ଦେଖତେ ରିଆ ଭିଡ଼ିଓ। ତ ବଢ଼ିଆ ଶ୍ରଦ୍ଧା ଲାଗଲାନି, ତ ଦେଖତେ ରିଆ ଭାଇମାନେ ଭିଡ଼ିଓ, ମସ୍ତ ମଜା ଲାଗ୍ସି। ଆମର ଗାଁର କୋରାପୁଟିଆ ନୁନି ମାନେ ପୁରା ମେକଅପ୍ ହେଲାଇନି, ଦେଖି ପାରତେ ରେ ବାସ୍, ଏ ବାଟେ ଫୁଲ୍ ମେକଅପ୍ ହେଲାଇନି। ତ ଆମର ଗାଁର ପିଓ ମ୍ୟାଡ଼ାମ ବହୁତ ସପୋର୍ଟ କଲାନି, ସେ ଆମକେ ଏଠି ଗୋଟେ ଘର ଗୋଟେ ଦେଲା ମେକଅପ୍ କରାବାର ଲାଗି। ତ ଏଠି ମେକଅପ୍ କରା ବୋଲି ଗୋଟେ ସାର୍ ମାନକେ ଚାବି ଫାବି ମାଗି କରି ମେକଅପ୍ ହେବା ପାଇଁ ଆମକେ ଘର ଗୋଟେ ଦେଲା, ତ ବହୁତ ଖୁସି ଲାଗଲା। ତ ଚାଲା, ଏବେ ଆମର ମେକଅପ୍ ସରିଲା ବୋଲେ ବାହାରକେ ଯିବୁ। ତ ଏମିତି କିଛି ଦେଖାଇ ପାରବି ନାଇଁ ମୋର କୋରାପୁଟିଆ ଭାଇ ଭଉଣୀ, ତ ଯାହା ପାରବି ତାହା ଦେଖାଇବି। ତ ଦେଖତେ ରୁହା ବ୍ଲଗ୍। ତ ଯେଡ଼େ ବଡ଼ ଆଇଲୁ ଆମେ, ତ ଲୋକମାନ କମ୍ କମ୍ ରେ ଲାଇ, ଏବେ ତ ଜବର ଲୋକ ଆଇଲେ ଏବେ। ସୋ ଭାଇ ଭଉଣୀ ମାନେ, ଦେଖତେ ରହ କେତେ ସୁନ୍ଦର ଦିଶଲାନି। ତ ଲୋକ ବାକ ମାନେ ବହୁତ ଆଛତ୍, ବହୁତ ଆଛତ୍ ଯେ କହ ନାଇଁ, ମୁଣ୍ଡ ଖରାପ, ଲୋକ ମାନେ ବହୁତ ଗହଳି ହେଲା ଅଛେ। ତ ଦେଖବା ଭାଇ ମାନେ, ମୋର ଭିଡ଼ିଓ ଦେଖିଲା ଯେ କରା ଏବାର ସେଲ୍ଫି, ଭଲ ଅଛ? ତ ଏବାର ସେଲ୍ଫି ଉଠାଇଲାନି, ବହୁତ ସୁନ୍ଦର ଲୋକ ମାନେ। ତ ଦେଖାଇବି, ଚାଲ ଯିବା ସେ ବାଟେ ଲୋକ। Hello guys, like, comment, share. କେତେବେଳେ? କେତେବେଳେ ଆଇଲୁ? ସମସ୍ତଙ୍କଠୁ ଶ୍ରେଷ୍ଠ ଆମର ପରମ୍ପରା, ସମସ୍ତଙ୍କଠୁ ନିଆରା। ତେଣୁ ଏଇ ପରମ୍ପରା, ଏଇ ନିଆରା କାର୍ଯ୍ୟକ୍ରମକୁ ଆସନ୍ତା ଦିନରେ ମଧ୍ୟ ଜାରି ରଖିବା। ଆସନ୍ତା ଦିନରେ ଆହୁରି ଉଚ୍ଚକୋଟୀର କରିବା, ଉନ୍ନତ ମାନର କରିବା। ଆପଣମାନଙ୍କର ସହଯୋଗ ନିତ୍ୟାନ୍ତ ଆବଶ୍ୟକ। ଏତିକି କାମନା କରି ବିଦାୟ ନେଉଛି, ମୋ ପରିଭାଷଣରେ ବିରାମ ଦଉଛି। ଧନ୍ୟବାଦ, ନମସ୍କାର। ଜୟ ପରବ। ଜୟ ପରବ। ଜୟ ପରବ। ଧନ୍ୟବାଦ ସାର୍, ବହୁତ ସୁନ୍ଦର ଆପଣଙ୍କର ବକ୍ତବ୍ୟ। ସମସ୍ତ ପାର୍ଟିସିପେଣ୍ଟ ବା ଡ୍ୟାନ୍ସ ଗ୍ରୁପ ମାନଙ୍କୁ ଅନୁରୋଧ କରାଯାଏ, ସେମାନେ ନିଜ ନିଜର ଡ୍ୟାନ୍ସ ଗ୍ରୁପ ସହିତ ପ୍ରସ୍ତୁତ ରହିବେ। ତା ସହିତ ସେମାନେ ଯେଉଁମାନେ ରେଜିଷ୍ଟ୍ରେସନ କରିନାହାନ୍ତି, ସେମାନେ ରେଜିଷ୍ଟ୍ରେସନ କରିନିଅନ୍ତୁ। ଏହି ପରବ ଉପଲକ୍ଷେ ସୁସଜ୍ଜିତ ଷ୍ଟଲ୍ ଗୁଡ଼ିକ ରହିଛି। ଷ୍ଟଲ୍ ଗୁଡ଼ିକୁ ଉଦ୍ଘାଟନ କରିବା ନିମନ୍ତେ ମୁଁ ମୁଖ୍ୟ ଅତିଥି ମହୋଦୟ ତଥା ସମସ୍ତ ସମ୍ମାନିତ ଅତିଥିବୃନ୍ଦଙ୍କୁ ଅନୁରୋଧ କରିବି। ଷ୍ଟଲ୍ ପରିକ୍ରମା ହେବ। ଷ୍ଟଲ୍ ଦାୟିତ୍ୱରେ ଥିବା ସମସ୍ତ ଅଧିକାରୀଙ୍କୁ ଅନୁରୋଧ। ଆମର ଶୋଭା ପାଉଛି ଏ ପରବର, ଯେଉଁମାନେ ସବୁ ପାର୍ଟିସିପାଣ୍ଟ ଏବଂ ଅନ୍ୟମାନେ, ଆମର ଯେଉଁ ଭୋଜନର ପ୍ରସ୍ତୁତି ହୋଇଛି, ମୁଖ୍ୟ ଅତିଥିମାନଙ୍କୁ ଅନୁରୋଧ, ସମସ୍ତଙ୍କୁ ଆମେ ବାଛିନେବା ନେବା ଆମର କଲ୍ୟାଣ ଭାଇ। ଆମର କୋରାପୁଟିଆ ଭାଇ ଭଉଣୀ ମାନେ, ଏଠି ପୁରା ଷ୍ଟଲ୍ ଦେଖା ଚାଲିଛି, ଷ୍ଟଲ୍ ମସ୍ତ ଲାଗିଛି। ତ ଆମର ଏମଏଲଏ ସାର୍ ମାନେ ସେପଟେ ଯାଉଛନ୍ତି, ଏକ୍ସ ଏମଏଲଏ ସାର୍ ମାନେ, ତ ଦେଖୁଛନ୍ତି ତାଙ୍କେ। ତ ଦେଖଲାଇନି, ମସ୍ତ କରି ଷ୍ଟଲ୍ ଦେଖଲାଇନି। ତ ଏଠି ପୁରା ମାଣ୍ଡିଆ ପିଠା, ମାଣ୍ଡିଆ ସବୁ ଲୋକେ ବନାଇଲା ଅଛେ। ତ ଦେଖମା କେନ୍ତି ଅଛି ଖାଇବା ଆର୍ ଟେଷ୍ଟ କରବା। CYSD କରିଛି, ବଢ଼ିଆ ଟେଷ୍ଟ ହେଇଛି। ମାଣ୍ଡିଆରେ ତିଆରି ପକୁଡ଼ି ଏଇଟା, ମାଣ୍ଡିଆ ପିଠା ମଧ୍ୟ ହେଇଛି, ରଜ କେକ୍ ହେଇଛି। ଏଇଟା ଆରିସା, ମାଣ୍ଡିଆ ଆରିସା। ମାଣ୍ଡିଆ ଆରିସା ଭାଇ ଖାଉଛନ୍ତି। ସୋ ମୋର କୋରାପୁଟିଆ ଭାଇ ଭଉଣୀ ମାନେ, ତ ମଜା ଲାଗଲାନି, ତ ମାଣ୍ଡିଆ ପିଠା ଖାଇଲାନି ଆମର ଭାଇ ମାନେ। ଚାଲ, ମୋକେ ବି ସାଥ ଲାଗଲା, ମୁଇଁ ସେ ଅଲପ ଖାଇଦେବି। ସୋ ମୋର ଭାଇ ମାନେ, ଦେଖତେ ରହେବା, ସେଠି ମାଣ୍ଡିଆ ଛୁଆ ମାନେ ରଖଲା ଅଛତ୍, ତ ବଢ଼ିଆ କରି ରଖଲା ଅଛତ୍, ପୁରା ସୁନ୍ଦର କରି। ତ ମାଣ୍ଡିଆ ପିଠା ମାନେ ସବୁ ବନାଇଲା ଅଛତ୍। ତ ଏବେ ମାଙ୍ଗବା ଆର୍ ଖାଇବା। ମୁଇଁ ତ ଖାଇଦେଲି, ସାଥ ନ ପାରଲି ଆରି ଖାଇଦେଲି ଦୁଇଟା ପିଠା। ତ ଏଠି ପକୁଡ଼ି ମାନେ ହେଲା ଅଛି, ପକୁଡ଼ି ତ ନ ଦେଖି ପିଠା ମାନେ ଖାଇଲି। ତ ଦେଖମା କେନ୍ତି ଅଛେ। ସୋ ଦେଖତେ ରହେବା ଭାଇ ମାନେ, ଏଟା ହଉଛି ମାଣ୍ଡିଆର ପକୁଡ଼ି, ମାଣ୍ଡିଆର ପିଠା, ଆର୍ ମାଣ୍ଡିଆର ଗାରି ଟାଇପର, ମାଣ୍ଡିଆର ଲଡୁ। ତ ଏତେ ଗୁଡ଼ା ଜିନିଷ ବନାଇଲେ ଅଛତ୍, ତ ରଜ କେକ୍ ମାନେ ବନାଇଲେ ଅଛତ୍, ତ ମଜା ଲାଗ୍ସି ଅଛି। ତ ଭାଇ ମାନେ, ଆଗର କାଳର ଲୋକ ମାନେ ନାଇଁ କି ଏସବୁ ସେ ଖାଇକରି ବଞ୍ଚତେ ରହେଲା, ବଟ୍ ଏବର କାଳର ଲୋକ ଚାଉମିନ, ବ୍ରେଡ ଖାଇ ଖାଇ ଏଟା ମାନେ ଖାଇଲାଇନି। ତ ଏଟା ମାନେ ଖାଇକରି ଭାଇ ମାନେ ଟିକେ ମସ୍ତ ପୁଷ୍ଟ ପୁଷ୍ଟ ହୁଆ, ତ ସୁନ୍ଦର କରି ରୁହା। ତ ଭାଇ ମାନେ, ଆଗବାଟକେ ଆରେ ଦେଖବା, ବହୁତ ଗୁଡ଼ା ଷ୍ଟଲ୍ ଲାଗଲା ଅଛି, ତ ଚଲା। ବହୁତ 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 ଭଲ। ଆମ ଅଞ୍ଚଳର ଯୋଉଟା, ଆମର ଯୋଉଟା ପ୍ରାକୃତିକ ଜିନିଷରେ ତିଆରି ହେଇଛି, ବହୁତ ବହୁତ ମାନେ ବହୁତ ଏଇଟା ମାନେ ଆମର ହେଲ୍ଥ ପାଇଁ ବହୁତ ଉପକାରୀ ରହେ। ମୁଁ ସମସ୍ତଙ୍କୁ ସଜେଷ୍ଟ କରେ କି ଏଇ ଜିନିଷ ସମସ୍ତେ ଖାଆନ୍ତୁ। ବେଷ୍ଟ ଜିନିଷ ହେଉଛି ଏଇଟା, ଯୋଉଟାକି ଆପଣଙ୍କ ଷ୍ଟାମିନା ମଧ୍ୟ, ଷ୍ଟାମିନାକୁ ବୃଦ୍ଧି କରିବାରେ ସହକାରୀ ହୁଏ। ସେଥିପାଇଁ ମୁଁ ସମସ୍ତଙ୍କୁ କହୁଛି ଯେ ସମସ୍ତେ ଏଇଟା ଖାଆନ୍ତୁ। ଖାଇବା ବହୁତ ଭଲ ଲାଗିଲା। କେମିତି କରାଯାଏ ଏଇଟା ତ ମୁଁ ଜାଣିନି, କିନ୍ତୁ ଭଲ ଲାଗେ। କୋଉଠି ମିଳେ ଏଇଟା ମୁଁ ଜାଣିନି, ମାତ୍ର ଯାଇକି 1 କେଜି ପୁରା ନେବି ଏବେ।